ܫܠܡܐ ܘܚܘܒܐ ܘܐܝܩܪܐ ܩܐܠܘܟܘܢ ܚܙܝܢ̈ܐ ܝܕܝܕ̈ܐ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܒܫܪܪܐ، في الحقيقة، ܝܠܗ ܚܠܩܬܐ ܬܪܝܢܬܐ، ܐܘ ܣܗܡܐ ܬܪܝܢܐ، الجزء الثاني ܡܢ ܚܕܐ ܚܠܩܬܐ ܐܚܪܬܐ ܕܝܗܘܐ ܒܫܒܘܥܐ ܕܥܒܪ، الأسبوع الماضي، ܟܕ ܐܪܚܐ ܝܠܗ ܗܪ ܗܘ ܐܪܚܐ، ܡܝܩܪܐ دكتور عزيز رحيم صادق، ܡܕܝܠܢܐ ܘܐܝܬܠܗ ܣܗܕܘܬܐ ܕدكتوراه ܒܝܘܠܦܢ ܐܣܛܪܘܢܘܡܝܐ، ܐܘ ܐܡܪܚ فيزياء ܕܐܣܛܪܘܢܘܡܝܐ، فيزياء الفلك. ܘܚܠܩܬܐ ܩܕܡܝܬܐ ܒܫܪܪܐ ܠܐ ܝܗܘܐ ܡܠܝܢܬܐ ܩܕ ܬܡܡܚ ܣܘܘܕܐ ܕܐܝܬ ܗܘܐ ܠܢ. ܩܐ ܒܘܬ ܗܕܟܐ ܚܙܐ ܠܢ ܕܥܒܕܚ ܚܕ ܣܗܡܐ ܬܪܝܢܐ، جزء ثاني، ܐܘ ܚܠܩܬܐ ܬܪܝܢܬܐ ܥܡ ܡܝܩܪܘܬܗ. ܡܢܕܪܫ ܡܩܒܠܚ ܠܘܟ ܒܫܝܢܐ دكتور عزيز، ܓܘ ܕܐܗܐ ܣܗܡܐ ܬܪܝܢܐ، الجزء الثاني، ܐܘ ܐܡܪܚ ܚܠܩܬܐ ܬܪܝܢܬܐ ܗܪ ܡܢ ܡܝܩܪܘܬܘܟ. حلقة ثانية، ܐܢ ܬܟܪܬ ܒܚܬܡܬܐ ܕܚܠܩܬܐ ܕܥܒܪ، الحلقة السابقة. ܡܢܕܝ ܩܕܡܝܐ ܡܘܢܗܪܢ ܒܘܬ ܚܕܟܡܐ ܡܫܪܝܬܐ، محطات، ܡܢ ܡܙܠܬܐ، ܡܢ مسيرة، مشوار ܕܡܝܩܪܘܬܘܟ ܓܘ ܕܐܗܐ ܓܒܐ، ܓܘ ܕܐܗܐ مجال. ܡܢܕܝ ܬܪܝ ܟܠܐ ܗܘܐ ܠܢ ܓܒܐ ܕܚܕܟܡܐ ܡܫܪܝܬܐ، محطات، ܐܚܪ̈ܢܐ ܩܪܝܒܐ ܝܢ ܐܝܬܠܗܘܢ ܐܣܘܪܐ ܒܝܘܠܦܢ ܟܘܟܒ̈ܐ ܐܘ ܐܣܛܪܘܢܘܡܝܐ ܐܘ ܐܡܪܚ ܠܗ ܡܘܙܠܬܐ، علم الفلك. ܘܚܕ ܡܢܗ ܝܗܘܐ ܐܝܟ ܕܒܬܟܪܢ مذنب هالي، ܚܕ ܡܢܗ ܝܗܘܐ محطات ܝܘܬ ܦܠܝܚܐ ܓܘܗ. ܐܕܝܘܡ ܝܘܡܐ ܐܝܐ ܚܠܩܬܐ ܬܡܡܚ ܘܓܘܗ ܓܘܗ ܒܘܫ ܒܗܘܝܐ ܡܕܝܠܢܬܐ ܒعلم الفلك. حاضر. ܓܘ ܚܠܩܬܐ ܕܥܒܪ ܡܘܢܗܪ ܗܘܐ ܠܘܟ، شرحت ܒܘܬ المرصد الفلكي. ܒܢܐ ܗܘܐ ܠܘܟ ܓܘ ܒܓܕܕ، ܚܪܬܐ ܓܘ جبل كورك، ܚܪܬܐ ܓܘ ܦܠܫܐ، ܓܘ ܩܪܒܐ ܦܝܫܠܗ ܡܘܚܪܒܐ ܘܫܪܟܐ. ܐܗܐ ܒܥܒܕܢ ܡܥܠܬܐ، مدخل، ܩܕ ܡܫܪܚ ܠܗ ܐܗܐ ܚܠܩܬܐ ܚܕ ܪܫܐ ܕܘܙܝܬ، مباشرة، بعلم الفلك. ܡܐ ܝܠܗ ܐܗܐ علم، ܘܡܐ ܝܠܗ ܐܢܢܩܝܘܬܐ، أهمية ܕܝܗ ܓܘ ܚܝ̈ܐ ܐܢܫܝ̈ܐ، ܓܘ ܚܝܘܬܐ ܕܒܪܢܫܐ؟ تمام. طبعا علم الفلك ܗܘ علم ܝܠܗ دراسة الأجرام السماوية بشكل عام. ܪܒܐ ܨܦܝܝ. ܐܪܥܐ ܕܝܘܚ ܐܠܗ، واللي هي ܚܕ ܡܢ ܬܡܢܝܐ ܐܚܘܢܘ̈ܬܐ، مجموعة شمسية. مجموعة شمسية، ܟܘܟܒ̈ܐ ܐܚܪ̈ܢܐ، كواكب المجموعة الشمسية، ܘܟܠܗ ܝܠܗ ܒܚܕܪܐ ܚܘܕܪܢܐ ܕܝܡܝ ܫܡܫܐ. ܫܡܫܐ. ܘܫܡܫܐ هي نجم. لكن ܐܚܢܝ يعني ܓܘܠܚ بين ܟܘܟܒܐ، ܒܣ ܓܘ يعني عربي ܕܐܡܪܚ ܠܗ، ܘܓܘ يعني فلكيا، كوكب تابع للنجم. ܒܗܝ حالة الأرض وبقية الكواكب الثمانية الأخرى تابعة إلى النجم اللي هي الشمس. والنجم ܐܝܒܢ ܐܡܪܚ ܗܘܐ مضيء والكوكب لا. بالضبط. النجم أو الشمس إضاءة ذاتية ناتجة من تفاعلات نووية بداخل ܕܝܗ، ܘܟܝܗܘܐ أشعة من مختلف المراتب والدرجات. يعني ܟܐܡܪܚ ܠܗ تحت الحمراء، فوق البنفسجية، أو بالنسبة ܐܠܢ ܠܐܪܥܐ ܟܐܡܪܚ ܠܗ الضوء المرئي. يعني ܐܝܬ ܒܝܪܐ ܕܟܐ ܦܠܛ ܡܢ ܫܡܫܐ، ܟܐ ܣܩܛ ܐܠ ܕܟܘܟܒܐ، ܐܠ ܕكوكب. كوكب بالأصل معتم ܝܠܗ. ܠܝܬ يعني إضاءة ذاتية. ولكن ܟܐ عاكس ضوء ܕܫܡܫܐ، ܦܟܐ ܕܠܚ ܠܗ. ܐܝܟ سهرة، مثل القمر. قمر ܕܐܟܝ ܕܝܠܗ ܐܪܥܐ كوكب تابع ܕܫܡܫܐ، نجم، قمر تابع للأرض. قمر يدور حول الأرض. ܗܕܟ ܝܠܗ، ܚܢܢ معلومات عامة، ܠܐ؟ ܒܣ بالضبط قمر ܟܐ ܫܩܠ إضاءة ܕܝܗ ܗܡ ܡܢ ܫܡܫܐ. لأنه ܐܪܥܐ ܗܘܐ ܒܚܕܪܐ، ܘܗܘ ܗܘܐ ܒܚܕܪܐ ܚܘܕܪܢܐ ܕܐܪܥܐ، ܘܬܪܘܝܗܝ بالنتيجة ܝܠܗ ܒܚܕܪܐ ܚܘܕܪܢܐ ܕܫܡܫܐ. ܘܟܠܗ ܬܡܢܝܐ ܬܫܥܐ كواكب، ܐܢܝ وتوابع ܕܝܗܝ، أقمار ܕܝܠܗ ܐܝܬ قسم، يعني ܐܝܬܢ حوالي أقمار. يعني يمكن 60، 66 أقمار ܐܝܬܢ، ܓܘ كواكب ܐܚܪܢܐ ܐܝܬܢ أقمار كبيرة. ܝܥܢܝ كوكب زحل ܐܝܬ، مشتري ܐܝܬ أقمار، مشتري ܐܝܬ أقمار. مريخ ܚܫܒܐ. مريخ قمر ܐܝܬ، ܒܣ مشتري وزحل ܐܝܬ ܝܥܢܝ بالعشرات. المهم، ܟܠܗ ܐܢܝ كواكب وأقمار ܕܝܗܝ ܟܠܗ مجتمعين ܘܠܐ ܒܚܕܪܐ ܚܕܪܢ ܕܫܡܫܐ ܓܘ ܚܕܐ دائرة، ܫܕ ܐܡܪܚ ܠܗ مستوي. ܝܥܢܝ مستوي ܩܨܕ ܓܘܗ ܝܠܗ ܝܥܢܝ تقريبا على ܚܕ ܫܘܝܐ، على ܚܕ مستوى. على ܚܕ مستوى، تقريبا. ولكن اختلاف بسيط. ܙܘܕܐ ܒܨܘܪܐ، ܬܠܥܝܠ ܘܬܠܬܝܚ. ولكن عمليا ܝܠܗ ܟܠܗ ܒܚܕܪܐ ܚܕܪܢ ܕܫܡܫܐ. ܘܟܐ ܫܩܠܝ ܒܝܪܐ ܡܢ ܫܡܫܐ، ܘܟܐ ܥܟܣܝ ܠܗ ܦܩܕܐ ܠܚ ܐܢܝ كواكب ܒܬ ܡܥܢܐ. نعم. ܝܥܢܝ دكتور، ܕܐܗܢ ܐܘܐ ܝܠܗ تعريف علم الفلك، ܝܥܢܝ ܐܢܐ ܕܐܗܢ ܐܝܬ ܠܝ ܐܣܘܪܐ، ܐܝܬ ܠܝ علاقة ܒܐܪܥܐ، ܐܪܥܐ، نعم. ܐܝ ܕܒܚܝܐ ܝܘܢ ܥܠܗ. نعم. ܐܝܬ ܠܝ ܐܣܘܪܐ، علاقة ܒܫܡܫܐ، نعم. ܐܝ ܕܒܝܗܒܐ ܝܠܗ ܒܗܪܐ. ܐܝܬ ܠܝ علاقة ܒܣܗܪܐ، بالقمر، ܐܝܓܗ ܕܝܢ ܗܘܐ ܥܠܝܡܐ ܐܡܪܢ ܗܘܐ ܩܐ ܒܪܬܐ ܕܡܚܒܢܗ ܐܝ ܕܝܗܘܐ ܫܦܝܪܬܐ ܡܐܟ ܣܗܪܐ، ܡܐܟ الله، الله. ܨܦܝܝ، ܐܢܝ كواكب ܐܚܪܢܐ ܡܐ علاقة ܕܝܢܐ ܒܓܘܗ؟ ܐܢܐ ܟܒܥܢ ܒܥܝܢ ܝܕܥܢ ܐܘܣܝܐ، جوهر ܕعلم الفلك، ܘܡܐ ܐܝܬܢ علاقة ܐܚܢܢ ܒܪܢܫܐ ܒܗܝ مجموعة شمسية بشكل عام. تمام. ܝܥܢܝ ܦܚܠܬܐ ܠܐ ܝܠܗ قضية علاقة، وإنما ܒܪܢܫܐ بطبع ܕܝܗ، مهمة ܕܝܗ، أثناء ܕܚܝܐ ܐܠ ܕܐܪܥܐ، ܟܒܥ ܝܕܥ ܡܐ ܐܝܬܢ ܚܕܪܢܗ. ܝܥܢܝ معرفة، ܝܥܢܝ معرفة ومعلومات. نعم. ܝܥܢܝ الفلك ܟܐ ܕܪܣܚ كواكب، ܡܐ ܝܠܗ علاقتܢ ܥܡܝܗܝ، ܟܠ ܚܕ ܡܐ ܩܕܪܐ ܝܠܗ مقارنة بالأرض، ܪܚܩܘܬܗ ܡܢ ܫܡܫܐ، ܪܚܩܘܬܗ ܡܢܢ، ܘܒܬܪ ܕܝܗ ܟܐ ܕܪܣܚ ܫܡܫܐ وإشعاعات ܕܝܗ وتأثيرات ܕܝܗ، ܘܒܬܪ ܕܝܗ ܐܢ نجوم ܐܚܪܢܐ، ملايين الملايين، ܐܕ ܚܙܚ ܠܗ ܓܘ ܠܝܠܐ ܒܬܪ ܓܢܝܐ ܕܫܡܫܐ، ܐܝܟܐ ܝܠܗ ܘܡܐ ܝܠܗ، ܝܥܢܝ ܡܐ ܝܠܗ ܒܪܝܐ، ܝܥܢܝ كون، ܟܠܗ كون. ܝܥܢܝ علم الفلك، ܐܝܒܢ ܕܐܡܪܚ ܠܗ، ܝܥܢܝ ܒܚܕܐ عبارة بسيطة، هو علم دراسة تفاصيل الكون من على سطح الأرض. بواسطة التلسكوبات. ومع العلم، ܐܦ علم، ܝܥܢܝ بأبسط العبارات، هو علم بيت نهريني. أكيد. ܝܥܢܝ بابليين بشكل خاص ܐܝܬ ܗܘܐ ܠܗ اهتمام ܓܘ ܐܬ موضوع. ܘܝܠܗ ܫܡܢ̈ܐ ܕكبيرة ܟܘܟܒ̈ܐ ܕܝܠܗ ܓܘ ܫܡܝܐ، ܟܠܗ ܫܡܢ̈ܐ ܒܒܠܝ̈ܐ. ܐܬܐ ܠܒܠܘܟ ܠܪܥܝܢܐ ܕܡܝܩܪܘܬܘܟ ܚܕܟܡܐ ܡܢ ܕܐܢܝ ܫܡܢ̈ܐ ܕܐܬܐ؟ ܝܢ ܠܐ ܝܠܗ ܣܗܕܐ، سؤال مفاجئ ܝܠܗ؟ ܠܐ، ܝܥܢܝ، ܘܠܐ ܝܠܗ ܐܬܐ ܠܒܠܘܟ، ܠܝܬ ܩܛܪܐ. ܬܡܡ ܡܢ ܝܥܢܝ بالضبط، ܠܐ ܟܒܢܬܐ ܕܐܡܪܢ، ܝܥܢܝ، ܐܝܫܐ مثلا ܫܡܢ̈ܐ، ܝܥܢܝ ܟܠ ܟܡܪܚ، دلو. ܐܗܐ. ܗܕܟܐ ܫܡܢ̈ܐ، ܪܒܐ ܨܦܝܝ. ܐܝ، ܘܫܡܢ̈ܐ ܝܠܗ ܪܒܝܛܐ، ܝܥܢܝ، تاريخيا ܓܘ شخصيات، ܝܥܢܝ، ܒܩܕܡܝܬܐ ܐܝܬ ܗܘܐ اعتقادات أنه ܐܡܪܝ ܗܘܐ ܠܗ آلهة، ܝܥܢܝ. ܗܕܟ ܝܠܗ. آلهة ܕܐܪܥܐ. آلهة ܕܫܡܫܐ. ܝܥܢܝ مثلا Mercury، مريخ، ܒܫܡܐ ܕآلهة ܗܘܝܐ. ܘكبيرة ܫܡܢ̈ܐ ܐܚܪ̈ܢܐ، ܝܥܢܝ، ܟܠܗ ܐܝܬ علاقة ܓܘ اعتقادات الدينية ܕܙܒܢܐ ܩܕܡܝܐ. ܕܝܢܝܘܬܐ عتيقة، الحضارات القديمة. نعم، ܪܒܐ ܨܦܝܝ دكتور. ܐܢܐ، ܝܥܢܝ، ܟܠܐ ܠܝ ܓܒܐ ܕإنه ܡܐ ܝܠܗ تأثير ܕعلم الفلك ܠܒܪܢܫܐ، ܡܐ ܐܝܬܢ ܐܣܘܪܐ ܒܐܢܝ كواكب. من ناحية ܢܝܫܐ، ܚܕ ܡܢ ܢܝܫܐ أهداف وغاية ܕܝܝ ܝܗܘܐ ܐܝܐ ܡܢܗܪܬܐ ܕܩܡ ܡܢܗܪܬ ܠܗ قبل قليل. نعم. ܘܢܝܫܐ ܕܬܪܝ، الهدف الثاني إنه ܡܗܡܘܢܐ ܝܘܢ ܐܘܐ علم الفلك ܐܝܬ ܐܣܘܪܐ، علاقة، ܒܒܘܪܓܐ، أبراج. تمام. ܘܐܘܐ ܚܕ ܝܠܗ ܨܪܢܐ، ܚܕ محور ܟܠܚ ܓܒܗ ܕܝܗ ܓܘ ܕܐܝܐ ܚܠܩܬܐ. ܚܫܒܢ ܓܘ ܣܗܡܐ ܬܪܝܢܐ ܒܬܪ ܦܨܘܠܐ. موضوع ܕأبراج، ܣܒܒ ܐܢܐ ܗܡܘܢܐ ܝܘܢ ܐܝܬ ܠܗ ܚܕ ܐܢܢܩܝܘܬܐ ܚܕ أهمية ܓܒܐ ܕܚܕ ܣܗܡܐ ܡܢ ܚܙܝܢ̈ܢ ܡܝܩܪ̈ܐ. ܐܝܢܐ ܩܕܡ ܡܛܚ ܠܕܐܘܐ ܡܠܘܐܐ ܕܒܘܪܓܐ، أبراج، ܐܬܐ ܠܗ ܠܪܥܝܢܝ ܠܒܠܝ دكتور، ܟܕ ܝܘܢ ܡܢܕܝܠܢܐ مختص ܒܕܐܘܐ مجال ܕعلم الفلك، ܒܩܪܢ ܒܘܬ ܚܕܟܡܐ ܨܪ̈ܢܐ، محاور. ܝܥܢܝ ܚܕܟܡܐ معلومات عامة ܝܢ ܩܪܝܢ ܠܗ ܓܘ مطالعات، ܝܢ ܪܒܐ ܡܢ ܚܙܝܢ̈ܢ ܩܪܝ ܠܗ. ܝܥܢܝ ܐܝܟ ܛܘܦܣܐ، ܒܥܝܢ ܐܡܪܢ ܫܪܪܐ، حقيقة، ܕܢܚܬܬܐ، ܨܠܝܬܐ ܝܢ هبوط ܕأرمسترونغ ܥܠ ܣܗܪܐ. ܣܗܪܐ، نعم. حقيقة هبوط أرمسترونغ على سطح القمر ܝܗܘܐ ܚܫܒܢ 1969؟ نعم، بالضبط. ܐܝܬܢ ܚܕܟܡܐ ܕܪܫܐ، دراسات، ܟܐ ܡܫܟܟܝ ܒܐܗܐ موضوع. ܡܐ ܝܠܗ معلومات ܕܡܝܩܪܘܬܘܟ، ܒܡܐ ܡܢܗܪܬ ܛܠܢ؟ ܝܥܢܝ ܐܟܐ ܦܝܫܠܗ ܫܓܠܐ قناعة شخصية ومعلومات ܕܝܕܝ. لا بأس. ܝܥܢܝ ܐܕܝܐ ܟܐ ܡܥܬܒܪܢ أكيدة أنه ܢܚܬܬܐ ܪܫ ܣܗܪܐ حقيقية ܗܘܐ، ܘأرمسترونغ ܗܘ ܘܚܒܪܗ ܓܘ أبولو 11. أبولو 11 ܗܘ المركبة الفضائية. ܥܒܕ ܠܗ استقرار ܐܠ ܕܣܗܪܐ ܘܕܪܐ ܠܗ علم الأمريكي ܠܪܫܗ. ܘܗܘܐ ܠܗ ܬܡܐ، ܝܥܢܝ، كم ساعة ܦܝܫܠܗ، ܘܡܘܬܐ ܠܗ ܡܢܝܗܝ، ܪܓܥ ܠܗ ܚܕܟܡܐ نماذج ܡܢ ܥܦܪܐ ܘܟܐܦܐ وإلى آخره، ܝܥܢܝ ܡܢ سطح ܕܣܗܪܐ. ܝܥܢܝ ܝܗܘܐ ܫܪܪܐ، حقيقة، ܠܐ ܝܗܘܐ فيلم ܐܡܪܝܟܝܐ. ومعلومات ܕܝܝ، ܝܥܢܝ، حب الاطلاع قبل ما ܐܢ ܦܐܫ اختصاص ܕܝܝ فلك، ܐܝܬ ܗܘܐ لي، ܝܥܢܝ، ܗܕܟ اطلاعات، ܘܗܡ ܚܕܐ معلومة، ܝܥܢܝ، ܬܐ ܚܙܘܝܢ ܡܝܩܪܐ. ܒܫܢܬܐ ܕ1959، معروف ܝܠܗ أنه الاتحاد السوفيتي، روسيا، ܕܗܘܐ ܩܕܡܬܐ الاتحاد السوفيتي، ܝܘܪܝ ܓܓܪܝܢ. ܝܘܪܝ ܓܓܪܝܢ، أول عالم. أول رائد فضاء ܟܡ ܕܪܐ ܠܗ ܓܘ مركبة فضائية. ܚܕܪܘܢܐ ܕܐܪܥܐ. ܘܚܕܝܪ ܚܕܪܘܢܐ ܕܐܪܥܐ. ܟܕ ܒܪܐ ܠܗ ܐܬ حالة، ܐܡܪܝܟܐ ܓܓܠܐ ܩܐܝ. ܕܐܟܝ ܕܐܡܪܚ ܗܘܝܪܐ إنذار. ܡܘ ܕܟܬܐ ܬܘ، ܘܕܐܟܝ، ܘܫ عجب، ܘܬܡܗܐ، وإلى آخره. ܘܡܫܘ ܟܠܝܗܝ لجان، مهندسين، علماء، إعلاميين، أشكال لجان على مستوى كل الاختصاصات، ܘܗܘܐ ܠܗ ܚܕ ܬܠܬ ܫܢ̈ܐ بدراسة، ܘܒܝܗܒܠܗ تقارير ܕܝܗ، ܟܠ ܚܕ موجب معلومات وقناعة ܕܝܗ، لماذا؟ ܘܦܠܛ ܠܗ ܪܒܝ ܒܚܕ استنتاج، ܗܡ ܚܕܐ معلومة، ܝܥܢܝ، ܬܐ ܚܙܘܝܢ. ܡܛܘ ܡܫܦܝܪ ܘܒܣܦܪܚ ܗܕܟܐ معلومات. ܒܪܝܟܐ ܘܡܝܩܪܐ. ܟܝܬ ܡܝܘܝܐ تقرير ܕܝܗܝ. ܘܐܝܬ علاقة ܓܘ ܕܟܪܬܐ ܕبرنامج ܕܥܫܬܪ. يجب إعادة النظر في مناهج الفيزياء والرياضيات التدريسية. التدريسية في المدارس من الابتدائية فصاعدا. فيزياء ورياضيات. إعادة النظر في المناهج. ܘܡܫܘܪܐ ܠܗ. ܘܒܟܠ ܡܟܝܟܘܬܐ ܒܐܡܪܢ، ܝܥܢܝ ܗܠ ܕܐܟ ܬܟܪܢ، ܐܢܐ طالب ܓܘ كلية بالستينات، ܘܐܢ ܗܘܐ ܙܒܝܢܐ ܟܬܒܐ ܡܢ متنبي، عنوان ܕܝܗ، ܝܥܢܝ ܐܟܐ ܪܫܗ ܐܝܬܢ فيزياء الفضاء. ܫܡܗ فيزياء الفضاء، ܝܥܢܝ ܓܘ عصر الفضاء. ܦܡܫܘܪܐ ܠܗ فيزياء، تدريس ܕفيزياء ܓܘ أمريكا ܘمنتشرة بعالم ܟܠܗ، بما يخدم غزو الفضاء والتعرف على تفاصيل الفضاء من خلال المركبات الفضائية. ܐܝ الخبرة. ܗܡ ܚܕܐ معلومة ܐܚܪܬܐ. تفضل دكتور. ܒܫܢܬܐ ܕ1960، ܘܐܠܗܐ ܡܚܣܐ ܠܗ بكل معنى الكلمة، ܟܒܝܪܐ ܟܐ ܬܟܪܝ ܠܗ، ܝܥܢܝ ܐܢܫܐ ܓܘܢ ܟܢܕܝ. ܪܫܐ ܐܡܪܝܟܝܐ. ܪܫܐ ܐܡܪܝܟܝܐ. ܐܡܪܝܟܐ. ܒܐܬ مناسبة ܘܒܐܢܝ ܝܘܡܬ̈ܐ ܝܥܢܝ ܕܗܘܐ على أساس ܪܘܣܝܐ ܣܒܩܬܐ ܐܡܪܝܟܐ ܘܐܕܝ، ܐܠܩܐ ܠܗ خطاب ܓܘ كونغرس الأمريكي. ܘܐܡܝܪܗ: سوف نضع العلم الأمريكي فوق سطح القمر قبل نهاية هذا العقد. ܐܝܡܢ ܗܘܐ؟ ܒܫܢܬܐ ܕ60. 1960. ܘܫܢܬܐ ܕ69 ܐܪܡܣܬܪܘܢܓ ܕܪܐ ܠܗ ܥܠܡ. عقد 10 ܫܢ̈ܐ ܒܚܕܐ ܫܢܬܐ. ܦܐ ܝܥܢܝ ܒܚܘܫܒܝ ܝܥܢܝ ܠܐ ܒܝܕ ܐܡܪܢ 100% ܚܣ ܠܝ ܝܥܢܝ، ܒܣ ܚܫܒܢ 99% ܗܕܟܐ ܝܠܗ. ܘܐܢ ܕܡܫܟܟܝ ܝܠܗ، ܝܥܢܝ ܝܠܗ مجرد تشويش حبيبي، إعلامي، ܐܝܒܗ إعلام، سياسي. ܘܐܝܒܗ سياسة، ܘܐܝܒܗ، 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 ܗܐ؟ ܪܒܐ ܨܦܝܝ. ܘܟܐ ܐܟܠܗ ܠܗ ܝܥܢܝ وضع ܕܥܠܡܐ ܕܐܟܝ ܝܠܗ ܝܥܢܝ. ܪܒܐ ܨܦܝܝ. ܚܕ ܣܪܢܐ ܐܚܪܢܐ، ܚܕ محور ܐܚܪܢܐ. نعم. ܐܕ ܐܪܥܐ ܐܚܢܢ ܒܚܝܐ ܝܘܚ ܓܘܗ. ܝܥܢܝ ܐܢܐ ܝܕܥܢ ܐܝܬ ܓܘܗ ܒܪܢܫܘܬܐ ܘܫܪܟܐ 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 إلى آخره. ܐܝܢܐ من وجهة نظر علمية، ܚܕ ܦܪܨܘܦܐ أكاديمي ܡܝܩܪܐ مختص، ܡܐ ܝܠܗ ܡܕܝܠܢܝܘܬܐ ܕܝܗ، خصوصية الأرض ܓܘ ܕܐܝܐ مجموعة شمسية؟ خصوصية. ܐܪܥܐ خصوصية ܕܝܗ، ܝܥܢܝ كنتيجة هي حاضنة الحياة. الحياة البشرية. الحياة المعروفة ܓܒܢ. المعروفة ܓܒܢ. مو بس بشرية. البشرية والكائنات الحية والكائنات الحية الأخرى. عموماً، أكيد. ܐܢܐ ܐܝܬ ܗܘܢ ܢܘܩܨܢܐ ܓܘ ܕܐܝܐ مع الاعتراف الإيماني البسيط أنه ܟܐܡܪܚ ܚܠܩܬܐ ܕܐܠܗܐ. أكيد، ܐܡܝܢ. ܒܣ ܪܫ ܐܪܥܐ. ܡܐ ܝܠܗ خصوصية ܕܐܪܥܐ ܪܒܝ؟ موقع ܕܝܗ ܥܡ ܫܡܫܐ، ܘمكونات ܕܝܗ ܡܢ ܚܠܩܬܐ تحضن الحياة. تحضن الحياة. معلومة ܟܠܫ مهمة ܐܝܬ علاقة ܓܘ ܐܬ ܒܘܩܪܐ. جو ܕܝ محيط ܓܘ ܐܪܥܐ إلى مئات الكيلومترات. وطبقات الغلاف الجوي. غلاف الجوي. ܗܠ ܕܟܐ ܦܐܫ ܡܐܟܘ. ܐܬ غلاف الجوي ܐܝܒܗ أكسجين، ܐܝܒܗ هيدروجين، ܐܝܒܗ أوزون، ܐܝܒܗ ܟܠ غازات ܕܟܐ ܡܣܥܕܝ ܐܠ ܕܟܐ ܐܡܪܚ ܠܗ احتضان ܕܚܝ̈ܐ ܕܝܠܗ ܪܫ ܐܪܥܐ. ܐܝ ܚܕܐ. ܐܝܬ ܓܘ ܕܐܪܥܐ، ܠܐ ܗܘܝܬܘܢ جو ܕܐܟܝ ܕܝܠܗ كواكب ܐܚܪܢܐ. إشعاعات ܕܟܐ ܐܬܝܐ ܡܢ ܫܡܫܐ ܒܬ ܩܛܠܝ ܐܝ ܡܢܕܝ. ܝܥܢܝ ܐܝ ܠܐ ܟܐ ܦܐܫ مثلاً ܡܝ ܟܠܗ ܦܝܫܝ بخار. ܚܝ̈ܐ ܠܐ ܟܐ ܗܘܝܬܘܢ ܠܗ. ܒܣ لكن جو ܝܠܗ ܒܝܕܥܐ تحكم ܓܘ أشعة ܕܝܠܗ ܒܐܬܝܐ ܡܢ ܫܡܫܐ، ܘܡܡܛܘܝܐ ܠܐܪܥܐ بشكل مفيد. ܪܒܐ ܨܦܝܝ. ܝܥܢܝ تعبير ܝܥܢܝ ܒܟܪܝܘܬܐ. ܪܒܐ ܒܣܝܡܐ، ܝܥܢܝ ܐܝܒܢ ܐܡܪܚ ܫܘܒܚܐ ܠܒܪܘܝܐ، سبحان الخالق. أكيد، أكيد. ܡܘܕܝ ܒܘܬ ܡܨܝܬܐ، إمكانية ܐܝܬܘܬܐ ܕܗܘܝܬ وجود ܚܝ̈ܐ ܐܚܪ̈ܢܐ، حياة أخرى، ܓܘ ܕܐܘܐ كون، ܫܒܘܩ ܡܢ ܐܪܥܐ؟ ܐܢܐ ܝܕܥܢ ܝܠܗ ܚܕ ܫܘܐܠܐ عميقة ܘܪܘܝܚܐ. أوكي، أوكي. ܐܝܒܘܚ ܓܪ ܡܬܠܐ ܒܬܪܝ ܬܠܬܐ دقيقة بشكل علمي. ܝܥܢܝ ܕܐܟܝ ܐܡܝܪܢ، ܡܐ ܝܠܗ خصوصية ܕܐܪܥܐ؟ ܐܡܝܪܢ حاضنة الحياة. بالضبط. ܕܐ ܒܬ ܗܘܐ جواب ܠܐܕܝ ܒܘܩܪܐ. ܐܢ ܗܘܝܬ ܚܕ كوكب ܐܚܪܢܐ، ܐܝܟ ܛܘܦܣܐ، مثلاً، ܓܘ مجموعة شمسية ܠܝܬ. ܠܝܬ، ܠܐ، ܠܐ، المجرات ܐܚܪܢܐ، خارج درب التبانة. نجوم ܐܚܪܢܐ، ܐܓܪ ܒܕܪܒܐ ܕܬܒܢܐ، ܐܓܪ ܒܘܫ ܪܚܘܩܐ، المهم، ܚܕ نجم ܐܚܪܢܐ، ܐܝܬ ܚܕ كوكب، مواصفات ܕبعد ܕܝܗ وتركيب ܕܝܗ ܡܐܟ ܐܪܥܐ، من المحتمل ܕܥܒܕ احتضان الحياة. أوكي؟ ܘܗܕܐ، ܝܥܢܝ، ܗܕܐ ܒܘܩܪܐ حقيقة، ܝܥܢܝ، ܚܕ اهتمام عالمي ܝܠܗ. حتى ܐܝܬܢ ܚܕ مصطلح، ܕܐܒܐ ܡܢܘܟ، مؤسسة علمية أمريكية وعالمية ܝܠܗ طبعا، ܫܡܗ SETI. ܓܘ إنجليزي ترجمة ܕܝܗ: البحث عن الحياة الذكية خارج الكرة الأرضية. ܟܫܩܠܝ معلومات، ܘܠܐ ܡܫܕܘܪܐ مركبات فضائية ܐܟܐ ܘܬܡܐ، ܘܒܫܩܠܐ أرصاد، ܘܒܓܡܥܐ معلومات، ومتوقعين ܝܠܗ أنه ܕܐܬܐ إشارات من مخلوقات ܐܚܪ̈ܢܐ ܕܐܟܝ ܕܝܘܚ ܐܚܢܝ ܡܫܕܘܪ إشارات ܘܡܣܘܩܐ مركبات فضائية. ܐܢ ܕܝܠܗ ܬܡܐ ܓܘ ܗܘ كوكب ܐܚܪܢܐ، ܗܡ ܓܪܓܬܐ ܕܗܡ ܐܢܝ ܕܡܫܕܪܝ ܘܬܫܡܥܝ ܠܗ. ܪܒܝ، مشكلة ܐܝܟܐ ܝܠܗ؟ ܗܠ ܕܐܗܐ ܠܝܬܢ ܟܘ نتيجة إيجابية. ܐܝ ܚܕܐ. ܐܝܬ مجرد الاحتمالية موجودة. ܟܡܐ ܝܠܗ نسبة ܕܝܗ؟ ܠܐ ܟܐܡܪܚ ܠܗ رقم. ܕܐܒܕܐ ܡܢܘܟ ܐܬ احتمالية ܫܡܥܢܐ. ܡܝܠܗ ܝܥܢܝ نتيجته. على فرض، على فرض ܐܝܬܢ ܚܕ كوكب ܐܝܬ حياة ذكية، ܝܥܢܝ ܐܝܬ تكنولوجيا، ܐܝܬ إمكانية تواصل ܥܡ ܐܢܫ̈ܐ ܕܐܪܥܐ. أقرب نجم عن ܫܡܫܐ ܕܝܢ يبعد، ܟܪܚܩ حوالي ܟܐܡܪܚ ܠܗ سنة ضوئية، 4 سنين ضوئية. 4 سنين ضوئية. ܡܝܠܗ معنى السنة الضوئية ܪܒܝ؟ ضوء ܕܟܐܡܪܚ ܠܗ ܒܗܪܐ، ܝܥܢܝ ܕܟܐܬܐ ܡܢ ܫܡܫܐ. سرعة ܕܝܗ 300,000 كيلومتر بالثانية. بالثانية. ܫܬܐ ܟܡ ثانية ܐܝܒܗ؟ دقيقة 60 ثانية. وساعة ضخم، رقم ضخم، رقم كبير هائل جدا. هائل جدا. ولذلك ܟܐܡܪܚ ܐܚܢܝ أرقام فلكية. فلكية، بالضبط. فܐܝ ܟܐܡܪܚ سنة ضوئية. ܕܐܗܐ، ܝܥܢܝ ܐܝ ܐܢ ܫܩܠܚ أقرب نجم ܡܢܢ، ܕܫܩܠܬ، ܗܘ ܫܩܠ ܠܗ تليفون ܐܠܢ مثلا، ܐܝܬ تليفون، ܝܥܢܝ وسيلة اتصال ܡܝܠܗ؟ ܗܐ، تليفون. ܐܝ ܡܐ تليفون ܝܠܗ ܡܛܐ ܠܕܐܝ مسافة ܟܠܗ؟ ܠܐ، ܡܛܐ. ذبذبات. لأنه سرعة الضوء ܟܐ تليفون ܟܠܗ ܚܢܐ ܠܐ، ܝܥܢܝ أمواج ܟܐܡܪܚ ܠܗ كهرومغناطيسية. ܒܣ ܡܐ سرعة ܕܝܗ؟ سرعة الضوء. ܒܫܩܠܬ تليفون. ܗܠܐ ܪܒܝ ܫܠܝܡܘܢ. ܟܐ ܒܬܪ ܡܐ ܩܕܪ ܒܫܡܥܬܝ؟ ܡܐ ܩܕܪ؟ ܒܬܪ 40 ܫܢ̈ܐ. ܪܒܐ ܨܦܝܝ. 40 ܫܢ̈ܐ ܐܪܥܝܐ ܝܠܗ ضوئية؟ ܐܪܥܝܐ. ܐܪܥܝܐ. معنى ܕ40 ܫܢ̈ܐ ضوئية، ܐܚܢܝ بمقياس ܕܫܬܐ ܕܐܪܥܐ. ܒܬܪ 40 ܫܢ̈ܐ ܒܬ ܫܡܥܢܘܟ ܡܪܝ ܗܠܘ. وبعدين ܗܠܐ ܩܕ ܡܪܓܥܢ ܗܠܘ ܕܝܘܚ 40 ܫܢ̈ܐ ܐܚܪ̈ܢܐ. 40 ܫܢ̈ܐ ܐܚܪ̈ܢܐ. ܩܕ ܐܡܪܢ ܕܐܟܝ ܝܘܬ 4 ܫܢ̈ܐ ܐܚܪ̈ܢܐ. ܘܒܬܪ ܕܐܟܝ ܡܐ ܐܬܡܠܬ. ܐܝ على فرض. ܐܙ رايح جاي 4 ܫܢ̈ܐ. ܐܝ على فرض ܝܘܚ ܡܚܟܘܝܐ ܠأقرب نجم. ܐܝ، فاهم. ܐܡܐ ܐܢܝ نجم على بعد 20 ܫܢ̈ܐ. ܗܠܘ ܕܝܢ ܡܛܝܐ ܒܬܪ 20 ܫܢ̈ܐ، وجواب ܕܝܗ 20 ܫܢ̈ܐ ܐܚܪ̈ܢܐ. ܝܥܢܝ من باب الطرافة، من باب الطرافة ܟܐ ܒܥܝܢ ܐܡܪܢ ܣܚܒܢ ܠܗ سؤالي. ܝܥܢܝ ܐܒܘ البدالة ܐܠܗܐ ܡܚܣܐ ܠܗ. ܓܪܫܢ ܗܘ سؤال ܕܝ ܐܣܚܒܐ. ܝܥܢܝ ܒܣ ܫܒܩܢ ܓܘ حلقة. ܝܥܢܝ احتمالية موجودة ܝܠܗ. موجودة ܝܠܗ، ܒܣ ܝܥܢܝ ولكن ܪܒܐ، ܪܒܐ ܥܣܩܐ ܝܠܗ. ܨܦܝܝ دكتور، ܐܢܐ ܩܡ ܦܠܛܢ فاصل ܡܢܕܪܫ ܠܐ ܕܐܟܝ ܡܬܠܝ ܦܝܫܐ ܥܕܢܐ، ܐܢ ܡܨܬ بسرعة. ܕܐܟܝ ܡܒܘܩܪܝ ܛܠܘܟ إنه هبوط أرمسترونغ على القمر ܝܗܘܐ حقيقة ܠܘ مصطنع. ܡܐ ܒܗܙܕܢ ܕܐܡܪܝ ܠܗܘܢ صحون طائرة؟ ܐܝ ܕܓܠܐ. صحون طائرة ܟܠܗ ܦܠܛ ܠܗ ܘܦܝܫ ܠܗ ܝܥܢܝ شائعة ܒܬܪ الحرب العالمية الثانية. الحرب الباردة بين روسيا والاتحاد السوفيتي وأمريكا. ܟܠܗ ܝܥܢܝ قناعة 100% ܐܝ ܒܕ ܐܡܪܢ ܟܘ أساس ܠܝܬ. ܪܒܐ ܨܦܝܝ. ܐܕܝܐ ܥܕܢܐ ܝܠܗ ܫܩܠܚ ܡܢܝܚܬܐ ܟܪܝܬܐ ܘفاصل ܩܕ ܕܥܪܚ ܬܡܡܚ ܣܗܡܐ ܬܪܝܢܐ، ܦܪܫܚ ܠܗ ܬܐ ܒܘܪܓܐ ܐܒܪܗܡ. ܐܘܟܝ. ܚܙܝܢ̈ܐ ܡܝܩܪ̈ܐ، ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ، الجزء الثاني، ܡܢ ܐܗܐ ܚܠܩܬܐ ܕܝܠܗ ܬܪܝܢܬܐ، الحلقة الثانية، ܐܝ ܕܣܩܒܘܠܐ ܝܘܚ ܓܘܗ ܕܝܗ ܐܪܚܐ ܡܝܩܪܐ دكتور عزيز صادق، ܗܘ ܕܝܠܗ ܡܕܝܠܢܐ ܒܝܘܠܦܢ ܟܘܟܒ̈ܐ ܐܘ ܡܘܙܠܬܐ ܐܘ ܐܡܪܚ أسترونومية، علم الفلك. ܡܢܕܪܫ دكتور ܬܡܡܚ ܐܘܐ ܣܗܡܐ ܬܪܝܢܐ ܘܐܢܐ ܐܡܝܪܝ، ܝܥܢܝ، ܝܬܝܪ ܒܙܘܕܐ ܡܢ ܕܐܓܗ ܦܪܫܚ ܠܗ ܬܐ ܒܘܪܓܐ موضوع ܕأبراج، ܣܒܒ ܐܝܬܠܗ ܚܕܐ ܐܢܢܩܝܘܬܐ، ܚܕ اهتمام ܡܢ ܐܢܫ̈ܐ، ܡܢ ܚܙܝܢ̈ܐ ܡܝܩܪ̈ܐ. ܐܚܟܝ ܩܕܡ ܕܥܒܪܚ ܚܪܝܫܐ ܒܡܠܘܐܐ ܕأبراج، ܐܬܐ ܠܗ ܠܒܠܝ ܚܕ ܫܘܐܠܐ ܐܦܢ ܗܕܟܐ ܒܣܘܪܗܒܐ ܒܓܠܕܘܬܐ. ܗܕܝܐ ܐܚܢܢ ܐܬ ܝܕܥܚ دكتور ܩܪܝܚ ܠܗ ܓܘ ܡܨܥܝܘܬܐ ܘܛܘܝܒܘܬܐ متوسطة وإعدادية، أنه ܐܪܥܐ ܘܩܡܪ ܕܝܗ ܣܗܪܐ ܟܚܕܪܝ ܚܕܪ̈ܘܢܐ ܕܫܡܫܐ، ܚܕܪܬܐ ܕܐܪܥܐ ܚܕܪ̈ܘܢܐ ܕܫܡܫܐ ܡܥܒܕܐ ܐܪܒܥܐ ܐܩܡ̈ܐ، الفصول الأربعة. ܚܕܪܬܐ ܕܐܪܥܐ ܚܕܪ̈ܘܢܐ ܕܣܪܢܐ، محور ܕܓܢܗ، ܡܥܒܕܐ ܝܘܡܐ ܘܠܝܠܐ. ܫܡܫܐ ܝܠܗ ܐܡܪܚ ܣܬܝܬܐ ثابتة، ܫܘܦܐ ܐܪܥܐ ܐܦ ܫܡܫܐ ܠܝܬ ܚܕ ܙܘܥܐ، ܚܕ حركة، ܐܡܪܚ ܚܕܪ̈ܘܢܐ ܕܓܢܗ، كمعلومة عامة ܗܕܟܐ ܡܢܕܝ ܩܪܝܐ ܠܢ، ܚܬܝܬܐ ܠܢ أكيد. بالضبط. ܠܐ، ܫܡܫܐ ܗܡ ܟܡ حركة. ܐܝܬ حركة ܫܡܫܐ؟ ܐܝܬ حركة، ܚܕܪ̈ܘܢܐ ܕܓܢܗ. محور ܕܓܢܗ. محور ܕܓܢܗ. وحوالي 24 ܝܘܡܬܐ ܟܡ ܟܡܠܐ دورة حول الدائرة، يعني، الاستوائية ܕܝܗ. وحوالي 35 ܝܘܡܬܐ الأقطاب ܕܝܗ. ܝܥܢܝ ܫܡܫܐ ܗܡ ܝܠܗ ܒܚܕܪܐ ܚܕܪ̈ܘܢܐ ܕܓܢܗ. ܕܐܟܝ ܕܐܪܥܐ ܚܕܪܐ ܒܠܝܠܐ ܘܝܘܡܐ، ܝܥܢܝ ܕܐܟܝ ܕܐܡܝܪܘܟ جنابك، ܫܡܫܐ ܗܡ ܐܝܬ ܗܕܟ ܡܢܕܝ. وإضافة ܐܝܬܢ ܬܪܬܝ دورات، ما عدا ܐܝ ܕ24 ܝܘܡܬܐ ܘ35، ܐܝܬܢ ܚܕܐ دورة ܐܚܪܬܐ ܟܡ ܛܘܠܐ حوالي 7 ܫܢ̈ܐ ܘ2 ܝܪ̈ܚܐ. ܐܕܝ مهمة ܝܠܗ، ܝܥܢܝ، ومهمة فلك ܝܠܗ. تمام دكتور، ܚܙܚ ܡܐ ܝܠܗ أهمية ܕܝܗ. أهمية ܕܝܗ. ܫܡܫܐ، ܐܚܢܝ ܓܘ ܥܝܢܐ، ܝܥܢܝ، مجردة ܠܐ ܓܕܠܚ ܠܗ ܐܢ ܡܢܕܝܢ̈ܐ، لكن بواسطة تلسكوبات وكاميرات ܒܫܩܠܐ ܨܘܪ̈ܝܬܐ ܠܝܠܐ ܘܝܘܡܐ ܬܐ ܫܡܫܐ، ܗܐ؟ ܟܐܡܪܚ ܠܗ مثلا معلم ܠسطح ܫܡܫܐ. ܡܐ ܝܠܗ؟ معلم. معلم. ܝܥܢܝ ܚܕ ܢܝܫܢ. مثلا، ܚܕܐ ܕܘܟܬܐ ܒܘܫ، ܝܥܢܝ ܒܝܪܚ، ܒܘܫ عميق، ܡܢ ܕܐܝܪ ܡܐ ܕܐܝܪ ܕܝܗ. بقعة ܕܐܡܪܚ ܠܗ. بقعة. بقعة داكنة. ܟܡ ܚܙܚ ܠܗ ܫܡܫܐ ܐܕܝܘܡ. ܒܬܚ ܨܦܪܐ ܘܠܐ ܡܫܘܢܝܬܐ، ܘܡܚܢܐ ܘܠܐ ܡܫܘܢܝܬܐ، ܫܢܬܐ ܐܚܪܬܐ ܘܠܐ ܡܫܘܢܝܬܐ. ܒܬܪ 7 ܫܢ̈ܐ ܘ2 ܝܪ̈ܚܐ تقريبا. ܕܥܪܬܐ ܕܘܟܐ. ܕܥܪܬܐ ܕܘܟܐ. ܐܝ ܟܐܡܪܝ ܠܗ ܝܥܢܝ دورة الاقترانية. ܝܥܢܝ اقتران بين ܚܙܝܐ ܕܝܠܗ ܪܫ ܐܪܥܐ وبين ܫܡܫܐ. ܦܫܡܫܐ إذن ܘܠܐ ܒܚܕܪܐ. ܐܝ ܝܠܗ ܝܥܢܝ فكرة إنه ܫܡܫܐ ܠܐ ܝܠܗ ثابت. وعموما ܝܥܢܝ كمعلومة ܕܐܡܪܚ ܠܗ علميا، فلكيا، ܠܝܬܢ جسم ܓܘ كون ܟܠܗ ܕܝܠܗ ثابت. ܟܠܗ ܝܠܗ متحرك. ܟܠܗ ܝܠܗ متحرك. ܟܠܗ ܝܠܗ متحرك. ܐܢ ܐܬܚ ܡܪܚܒܚ ܠܗ، ܟܠܗ ܝܠܗ متحرك. نعم. ܨܦܝܝ دكتور، ܝܥܢܝ ܐܢܐ ܬܚܡܘܢܐ ܒܬܪ ܚܕ ܡܬܚܐ، ܒܬܪ ܟܡܐ ܝܪ̈ܚܐ ܙܘܕܐ ܒܨܘܪܐ، ܐܠܗܐ ܝܗܒܠܬܐ ܡܝܩܪܘܬܘܟ ܚܘܠܡܢܐ ܛܒܐ ܘܚܝܪܝܚܐ. ܒܪܝܢܬܐ ܝܠܗ ܒܥܒܕܐ ܚܕܐ ܚܠܩܬܐ ܐܚܪܬܐ، ܝܥܢܝ ܒܩܪܢܘܟ ܓܘܗ ܐܢ ܝܠܗ ضمن تخصص ܕܝܘܟ نقاط السوداء ܡܐ ܝܠܗ، طبقة الأوزون ܡܐ ܝܠܗ، الاحتباس الحراري ܡܐ ܝܠܗ. ܐܝܢܐ ܗܕܝܐ ܬܡܡܚ ܠܗ ܐܝܐ ܚܠܩܬܐ. بالضبط. ܐܢ ܝܠܗ ضمن ܕܐܘܐ اختصاص؟ نعم، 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 ضمن ܕܐܘܐ اختصاص وضمن مهمة ودور دراسات الفلكية وتأثير ܕܝܗܝ ܐܠ ܚܝ̈ܐ ܕܐܪܥܐ. ܪܒܐ ܨܦܝܝ. ܝܥܢܝ ܐܝ بالضبط، ܝܥܢܝ بالعكس، ܝܥܢܝ ܗܡ ܝܢܐ ܕܐܡܪܢ مباشر ܝܠܗ ܬܐ هذا هدف. ܒܬ ܗܘܐ ܠܢ ܚܕܐ ܚܠܩܬܐ ܦܪܝܫܬܐ مستقلة ܚܫܒܢ ܒܘܬ ܕܐܘܐ ܡܠܘܐܐ. ܝܥܢܝ أوزون وثقوب السوداء ܘܝܥܢܝ. ܪܒܐ ܨܦܝܝ. ܗܕܝܐ ܒܥܒܪܚ ܓܘ ܡܠܘܐܐ ܕܒܘܪܓܐ، ܒܘܪܓܐ ܐܘ أبراج. ܝܥܢܝ ܓܘܢܐܝܬ ܓܘ ܟܢܫܐ، ܓܘ مجتمع، ܐܢܐ حسب ܚܘܛܐ ܕܝܝ ومطالعة ܕܝܝ، ܝܕܥܢ ܐܝܬܢ ܬܠܬܐ ܟܠܝܬ̈ܐ، ثلاث مواقف من الأبراج. ܐܝܬܢ ܚܕܟܡܐ ܐܢܫ̈ܐ ܟܡܗܡܢܝ بالأبراج ܘܟܥܒܕܝ ܡܐ ܕܗܘܐ ܓܘܗ ويتأثرون ܒܡܐ ܕܦܐܫ ܕܟܝܪܐ ܓܘܗ. ويحرصون على متابعته. ܐܝܬܢ ܐܢܫ̈ܐ ܐܚܪ̈ܢܐ ܚܕ ܣܗܡܐ ܐܚܪܢܐ ܟܐܡܪܝ، ܐܚܢܝ ܩܪܚ ܠܗܘܢ أبراج ܩܐ تسلية، من باب التسلية، من باب العلم بالشيء، ܬܚܘܡܠܢܐ. ܐܝܬܢ ܚܕ ܣܗܡܐ ܐܚܪܢܐ ܠܐ ܟܡܗܡܢܝ ܒأبراج، ܘܒܫܪܪܐ ܒܐܡܪܢ ܚܕ ܡܢܗ ܝܘܢ ܐܢܐ، ܝܥܢܝ. ܐܝܢܐ ܫܡܝܥܐ ܝܘܢ أنه أبراج ܝܠܗ علم أيضا، جزء من علم الفلك، ܘܐܝܬ ܓܘܗ حسابات ومقاييس ܘܫܪܟܐ. ܒܫܡܥܢ ܡܢܘܟ دكتور. ܐܠܢ مقدمة، مدخل وتفاصيل. تمام. ممنون. ܡܢܕܝ ܩܕܡܝܐ، ܐܢܐ ܚܕ ܡܢ ܐܢܫ̈ܐ ܕܩܪܢ ܟܠ ܝܘܡ برج ܕܝܕܝ، اللي هو برج الأسد، بس من باب التسلية. من باب التسلية، الصنف الثاني. مع العلم، برج الأسد ܐܦ ܕܝܠܗ، ܝܥܢܝ، محدد ܓܘ ܝܪܚܐ ܕܛܒܚ، ܝܠܗ ܡܣܟܢܐ ܕܐܗܐ ܙܝܠܐ ܠܐܝܠܘܢ. أكيليس ܠܐܝܠܘܢ. ܠܐܝܠܘܢ. ܝܥܢܝ قضية أبراج ܪܒܝ، أولا برج ܡܝ ܝܠܗ؟ ܐܚܢܝ ܒܬܪ ܡܐ ܕܓܢܝܐ ܫܡܫܐ، ܐܢ ܚܝܪܚ ܒܫܡܝܐ، ܕܐܟܝ ܟܐܡܪܚ ܠܗ ܓܘ عربي القبة. الأفق، ܥܒܕܚ قبة. أفق وقبة داير مداير ܕܝܗ. شمالا، جنوبا، شرقا، غربا. ܝܥܢܝ ܐܚܢܝ ܝܘܚ ܬܝܒ̈ܐ ܓܘ ܦܠܓܐ ܕقبة، ܘܝܘܚ ܬܝܒ̈ܐ ܠܐܪܥܢ، ܒܣ داير مداير ܕܝܢ قبة سماوية. ܐܦ قبة سماوية ܐܝܒܗ نجوم. أكيد. ܘܐܢ ܗܘܚ ܒܙܒܢܐ ܕܒܒܘ̈ܬܐ، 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 ܕܒܒܘ̈ܬܢ، ܓܘ زمن ܕبابليين، ܠܝܬ ܗܘܐ ܒܝܪܐ ܕكهرباء. أكيد. ܠܝܬ ܗܘܐ، ܝܥܢܝ، ܫܡܝܐ ܨܦܝܬܐ ܘܫܘܠܐ عمل ܠܝܬܢ، ܗܐ؟ ܬܝܒ̈ܐ ܓܘ، ܝܥܢܝ، شبه ܟܠ، ܫܕܝܚ ܓܘ ܒܝܬܐ، ولكن ܫܡܝܐ ܦܬܝܚܬܐ ܩܡܢ، ܟܡ ܦܪܓܚ ܗܘܐ ܠܐܢܝ ܟܘܟܒ̈ܐ ܟܠ ܝܘܡ، ܟܠ ܝܘܡ. ܐܕܝܘܡ ܚܙܐ ܠܢ ܐܦ ܟܘܟܒܐ ܐܟܐ. ܒܬܪ ܚܕܐ ܫܒܬܐ، ܒܬܪ ܚܕ ܝܪܚܐ، ܐܢ ܝܬܒܚ بنفس ܕܘܟܐ، ܒܬ ܚܙܚ ܠܗ ܬܡܐ. وهكذا. ܪܒܐ ܨܦܝܝ. ܘܐܝܬܢ قسم ܡܢܝܗܝ ܒܬ ܗܘܝ حركة كبيرة، ܪܚܝܩܐ، ܘقسم ܩܨܐ. حسب ܚܝܪܬܢ. ܐܟܐ ܐܬܐ ܠܗ مصطلح التشكيلات النجمية. ܪܒܐ ܨܦܝܝ. وعلم الفلك، ܝܥܢܝ، حوالي 200 ܫܢ̈ܐ، ܝܥܢܝ، ܒܬܪ ܡܐ ܦܝܫܠܗ ܫܓܠܐ، ܝܥܢܝ، ܦܝܫܠܗ علم، ܝܥܢܝ، ܝܠܗ ܡܩܘܣܡܬܐ ܫܡܝܐ الشمالي والجنوبي، ܝܥܢܝ الكرة الأرضية، كرة كاملة، إلى 88 تشكيلة نجمية. تشكيلة ܝܘܢ ܒܐܡܪܐ ܪܒܝ. تشكيلة نجمية. ܪܒܐ ܨܦܝܝ. ضمن ܕܐܢ تشكيلات نجمية ܡܐ ܐܝܬ؟ ܡܐ ܐܝܬ؟ ܐܝܬܢ أبراج فلكية. ܝܥܢܝ ܣܢܝܩ ܐܚܪܢܐ ܡܢ ܗܪܬܐ، ܣܢܝܩ بعد محتاج توضيح. ܝܥܢܝ نجوم القبة السماوية بأكملها ككرة ܝܠܗ ܡܩܣܡܐ 88 تشكيلة. ܪܒܐ ܨܦܝܝ. ܓܘ إنجليزي ܟܐ ܐܡܪܝ constellation. تشكيلة. ضمن ܕ88 ܐܝܬܢ 12 ܒܘܪܓܐ. برج. ܐܢܝ ܕܝܕܥܚ ܠܗܘܢ. ܐܢܝ ܕܟܐ ܡܚܚ ܓܘܝܗܝ. وبالحقيقة ܐܢܝ 12 ܗܕܝܐ معلومة ܚܕܬܐ ܝܠܗ ܐܝܐ. ܝܠܗ محدد ܡܢ زمن ܕبابليين. ܐܝܐ معلومة معروفة ܝܠܗ. معلومة معروفة ܝܠܗ. تمام. ولكن. ܚܙܚ ܐܝ ولكن ܡܐ ܝܠܗ. ولكن. ܐܕܝܐ ܝܠܗ ܦܝܫܬܐ ܠ11 ܒܘܪܓܐ؟ نعم. ܩܐ ܒܘܪܓܐ ܠܐ ܝܠܗ ܠ12 ܝܪ̈ܚܐ ܕܫܢܬܐ؟ ܕܐܟܝ ܦܝܫܬ ܠ11؟ ܐܝ ܪܒܝ، ܡܘ ܐܟܐ ܝܠܗ ܫܓܠܐ ܗܘܐ. ܐܘܐ ܫܘܩܬܢ دكتور. تمام، تمام. أوكي. تمام. ܐܢ 12 ܒܘܪܓܐ ܘܦܝܫܠܗ ܗܘܝ ܠܗ ܫܡܢ̈ܐ، برج الحمل والدلو والعقرب والقوس والأسد والميزان وترابية ونارية وهوائية ومائية ومائية. ܘܟܠ ܚܕ ܕܝܠܝܬܐ صفات ܕܓܢܗ وخصائص ܕܓܢܗ. بالضبط. ܠܐ ܝܠܗ دائرة الكاملة 360 درجات؟ ܗܕܟ ܚܙܚ ܠܗ. ܟܠ ܚܕ ܡܢܝܗܝ ܚܝܪܚ ܓܘܗ، على مدى 30 درجة. ܐܝܡܢ؟ سبب 30 في 12، 360. أوكي؟ 360 درجة. بالحقيقة، ܕܐܟܝ ܒܚܙܝܐ ܝܥܢܝ، ܘܐܝܟܐ ܒܚܙܝܐ؟ ܡܢ ܕܐܢܝ 88. ܐܝܟܐ؟ ܐܝܟܐ؟ ܐܚܢܝ ܕܐܗܐ ܝܘܡܐ ܝܠܗ، ܘܠܐ ܫܡܫܐ موجود. ܠܐ ܓܕܠܚ ܟܘ ܡܢܕܝ ܒܬܪ ܫܡܫܐ. أكيد. ܒܣ ܫܡܫܐ ܓܕܠܚ. ܟܘܕ ܓܢܝܐ ܫܡܫܐ، ܘܐܚܢܝ ܝܘܚ ܒܚܝܪܐ ܓܘ ܕܘܟܬܐ ܕܗܘ ܫܡܫܐ ܓܘܗ. ܐܝܒܢ ܕܕܠܚ ܒܬܪ موقع ܫܡܫܐ. ܟܐܡܪܚ الموقع الظاهري للشمس. ܝܥܢܝ ܚܝܪܬܢ ܫܡܫܐ ܘܠܐ ܐܟܐ ܓܘ ܝܘܡܐ، ܓܢܐ ܠܗ ܫܡܫܐ، ܙܠ ܠܗ ܠܘܒܪܐ، ܐܟܐ ܒܬ ܚܙܚ ܚܕܐ تشكيلة. ܠܐܝܠ من ناحية ܘܠܬܝܚ من ناحية. لكن ܐܝܬ تشكيلة ܡܝ ܝܠܗ معناها؟ نقطة ܕܝܢ ܐܟܐ ܝܠܗ. ܡܝ ܝܠܗ معناها؟ ܡܝ ܝܠܗ معناتها؟ ܐܪܥܐ كروية ܝܠܗ. تمام؟ تمام. ܐܝܬ دائرة الاستواء. ܐܢ ܡܚܝܠܚ ܚܕ عمود ܕܟ ܢܚܬ من الشمال إلى الجنوب. عمودي على دائرة الاستواء. ܐܪܥܐ ܘܠܐ ܒܚܕܪܐ، داير ما داير ܕܝܗ، ܘܕܟ ܡܟܘܢ ܠܝܠ ܘܝܘܡܐ. تمام. سبب ܕܠܝܠ ܘܝܘܡܐ. بالحقيقة ܠܐ ܝܠܗ ܒܚܕܪܐ، ܝܥܢܝ، حبابة الشكل، ܘܠܐ ܒܚܕܪܐ ܗܕܟ. بشكل مائل. بشكل مائل، ܡܚ مصراعة. مصراعة ܩܕ ܓܘ نهاية ܕܝܗ ܦܐܫ ܚܕܟܡܐ ܕܝܒܕܝ ميل. ܗܕܟܐ ܘܗܕܟܐ. محور ܡܙܪܥܬܐ ܟܐܡܪܚ ܠܗ. ܐܝܬܢ 23 درجة ونص زاوية. بين ܐܝܬ اتجاه ܐܠ عمودي على خط الاستواء. فهذا الميلان، هذا الميلان ميل. ميل. ܐܚܢܝ ܐܡܝܪܢ كواكب ܘܐܪܥܐ وأقمار تابعة للكواكب ܟܠܗ ܝܠܗ ܒܚܕܪܐ داير ما داير ܫܡܫܐ. ܗܕܟ ܝܠܗ. ܓܘ ܚܕܐ دائرة ܟܐܡܪܚ ܠܗ دائرة الأبراج. ܟܘܕ ܐܚܢܝ ܚܝܪܚ باستقامة موقع ܕܫܡܫܐ، ܚܕ 8 درجات ܠܐܝܠ، ܚܕ 8 درجات ܠܬܝܚ، ܒܬ حزام ܡܐ ܐܝܬܢ؟ ܟܢܦܠܝ ܐܢ أبراج ال12. ܒܚܝܠܐ ܕܝܟ. ܝܥܢܝ تقريباً، ܐܢܐ تقريباً ܡܛܐ ܠܗ، ܚܙܝܢ̈ܐ ܡܝܩܪ̈ܐ ܒܫܒܩܢ ܐܘܦ ܐܢܝ ܟܡܐ ܡܛܐ ܠܗ ܓܒܝܗܝ. ܨܦܝܝ دكتور، ܚܫ ܥܒܪܚ ܓܘ ܚܕܟܡܐ نقاط ܒܘܫ ܗܘܝ واضحة. ܝܥܢܝ، ܗܕܐ ܡܢܕܝ ܩܕܡܝܐ ܐܡܝܪܘܟ ܐܚܢܢ ܕܝܕܥܚ 12 أبراج ܝܢܐ ܡܪܐ 13 ܝܠܗ. ܐܘ ܕ13 ܡܝ ܝܠܗ ܫܡܗ ܘܕܐܟܝ ܐܢܫܐ ܗܘܐ ضمن ܕܐܘܐ برج. ܝܥܢܝ ܐܚܢܢ ܝܕܥܚ ܟܐܡܪܝ ܡܢ 22، 23، 23 ܡܢ ܕܐܘܐ ܝܪܚܐ، ܗܠ 23، 23 ܝܠܗ فلان برج، وهكذا ل12 ܝܪ̈ܚܐ. ܨܦܝܝ، ܐܘܐ برج، ܐܘܐ ܚܕ ܒܘܩܪܐ. ܒܘܩܪܐ ܐܚܪܢܐ دكتور، ܕܐܟܝ ܐܢ ܕܟܬܒܝ أبراج، ܕܐܟܝ ܟܐܡܪܝ مثلاً ܐܘܐ برج ܗܕܟܐ ܒܪܐ وكذا، ܘܝܠܗ عصبي ܘܝܠܗ عاطفي ܘܝܠܗ ܠܐ ܟܕܢ ܡܐ ܘܝܠܗ ܗܕܟܐ ܒܗܘܐ، ܗܕܟܐ ܒܗܘܐ، ܠܡܐ ܣܢܕܝ، ܡܪܐ ܝܘܬ علم ܝܠܗ. يا حبيبي، أو العفو، تنجيم ܝܠܗ، والتنجيم ليس علم. الفلك علم، لكن الأبراج مو بالضرورة. المنجمين ܐܢ ܕܟܡܚܟܝ ܓܘ أبراج، تنجيم ܝܠܗ. توقعات. توقعات. ܪܒܐ ܨܦܝܝ. ܝܥܢܝ ܕܐܟܝ ܕܟܐܡܪܚ ܠܗ ܓܘ عامية، ܨܝܦܐ ܕܡܚܟܝܬܐ. ܝܥܢܝ ܥܕܢܐ ܡܢܘܟ، ܐܕܝܘܡ ܒܐܙܠܘܟ ܠܒܝܬܐ، أكيد ܒܚܙܝܬ، مثلاً عائلة ܕܝܘܟ، واحد، اثنين، ثلاثة، ܐܢܐ وقابلية ܕܝܝ ܘܐܢܐ ܕܝܝ، أكيد ܒܬ ܚܙܝܬ ولو جزء ܡܢ ܕܐ التوقع. ܐܢ ܗܘܬ ܡܗܘܝܡܢܐ ܓܘ توقعات بشكل قوي، ܘܐܝ محقق ܗܘܐ دكتور عزيز. أما بالحقيقة ܝܥܢܝ ܐܝ ܚܕ ܒܐܡܪܐ ܝܥܢܝ أكيد ܒܬ ܩܝܡܬ ܡܫܢܬܘܟ ܒܬ كذا كذا. توقع، ܗܝ معنى التوقع، بس علمياً ما تعني أي شيء. ܚܕ ܡܢ الفوارق بين التنجيم وبين العلم بالنسبة للأبراج، ܓܘ علم التنجيم ܟܕ ܐܡܪܚ ܠܗ علم ܡܐ ܝܚ. ܐܡܪܚ علم ܟܒܢ ܒܩܪܢܗ، ܕܡܪܐ علم التنجيم. ܡܐ ܝܚ، ܡܐ ܝܚ، ܡܐ ܝܚ. ܟܕ ܐܡܪܚ ܠܗ. ܕܬܣܗܠ قصة ܡܢܢ دكتور. ܢܣܗܠ. ܐܝܬܢ 12 برج ܘܟܠ ܚܕ ܗܘܐ ܠܗ 30 يوم. ܗܕܟ ܝܠܗ. أوكي؟ من 22 كذا إلى 21 كذا. عملياً. عملياً. عملياً ܕܐܗܐ. فلكياً ثابتة بحكم الرصد المباشر والرؤية الحقيقية لمواقع هالتشكيلات هذه اللي نسميها بالأبراج. برج العقرب على سبيل المثال، ܐܦ ܕܝܠܗ ܕܪܝ منجمين 30 يوم، ܒܣ ܫܒܥܐ ܝܘܡܬ̈ܐ ܟܡ ܛܘܠ. ܫܒܥܐ؟ ܫܒܥܐ. ܝܥܢܝ ܐܢ ܐܬܐ ܕܪܐ تلسكوب ܘܪܨܕ ܓܘܗ برج العقرب، ܟܠ ܝܘܡ، ܟܠ ܝܘܡ، ܟܠ ܝܘܡ، ܒܬܪ ܫܒܥܐ ܝܘܡܬ̈ܐ، ܒܚ، ܙܠ ܠܗ برج العقرب. ܐܝܡܐ برج ܐܚܪܢܐ، بدل 30 ܝܘܡܬ̈ܐ، ܟܠ 39 ܝܘܡܬ̈ܐ. ܐܝ ܚܕܐ. ܐܝܬ ܐܬ دائرة ܕܝܚ ܒܚܝܐ ܠܗ ܓܘܗ، ܠܐ ܝܠܗ ܥܡ دائرة الاستواء، وإنما ܡܐ ܝܠܗ؟ ܒ23 درجة ونص. ܟܐܡܪܚ المسار الظاهري للشمس أو الدائرة الكسوفية. اعتدال الربيعي، ܐܕ ܟܐܡܪܚ الاعتدال الربيعي ܓܘ 21 آذار، ܡܩܡܬܐ، ܝܥܢܝ بزمن البابليين، ܗܘܐ ܡܬܒܬܐ ܓܒܐ ܕبرج الحمل. ܕܐܗܐ 21 آذار، ܢܚܝܪܬ ܓܘ ܫܡܝܐ باتجاه ܕܐܕܝ دائرة، ܒܬ ܚܙܬ ܓܘܗ برج الحوت وليس برج الحمل. ܡܢܕܝ ܕܝܕܥܚ ܠܗ ܘܝܠܗ معروف إنه ܒܘܪ̈ܓܐ، الأبراج، ܝܠܗܝ 12. نعم. ܡܝܩܪܘܬܘܟ ܒܐܡܪܐ ܝܘܬ ܝܠܗܝ 13. نعم. ܨܦܝܝ، ܗܕܐ ܒܘܪܓܐ ܕ13. نعم. ܡܝ ܝܠܗ ܫܡܗ ܘܝܥܢܝ ܕܐܟܝ ܘܡܢܝ ܝܠܗ ܐܢ ܐܢܫ̈ܐ ܕܝܠܗ ܬܚܘܬ ܐܗܐ ܒܘܪܓܐ؟ ܫܡܐ ܕܒܘܪܓ ܪܒܝ الحواء. الحواء؟ الحواء، بين قوسين حامل الثعبان، ܓܘ إنجليزي Ophiuchus. Ophiuchus. ܪܒܐ ܨܦܝܝ ܪܒܝ، ܗܕܝܐ ܫܒܘܩ ܡܢ إنجليزي، ܗܕܝܐ ܢܬܚ العربي، حواء. الحواء وحامل الثعبان. موقع ܕܝܕܗ بين برج العقرب وبرج القوس. موقع ܕܝܕܗ. نعم. ܒܐܝܡܐ ܝܪܚܐ ܝܠܗ ܢܦܠܐ، ܒܐܝܡܐ ܐܩܡܐ، فصل؟ ܝܥܢܝ ܐܢ ܗܘܚ ܓܘ ܝܪܚܐ ܕ12، ܝܪܚܐ ܕ12، ܡܨܚ ܕܚܙܚ ܠܗ. ܘܩܝ ظهيرة حديثاً. ܐܚܪܢܐ نقطة. ܝܥܢܝ ܫܘܐܠܐ ܕܠܐ ܐܬܝ ܠܒܠܝ ܪܒܝ، أسئلة ܕܠܐ ܐܬܝ ܠܒܠܝ، يا ريت ܡܛܐ ܘܡܫܦܪ ܡܝܩܪܘܬܘܟ. لا، طبعاً. اطرح الأسئلة ܘܗܒܠܢ ܦܘܢܝܐ. طبعاً ܪܒܝ. إجابة. ܐܚܢܝ ܐܡܝܪܢ ܘܗܘܚ ܒܕ ܐܠܐ ܒܘܪܓܐ معين، ܓܘ وقت معين، ܒܬܪ ܓܢܝܬܐ ܕܫܡܫܐ. ܘܓܕܠܚ مكونات ܕܝܗ، تشكيلة ܕܝܗ، باستقامة ܕܒܬܪ ܫܡܫܐ. ܟܐܡܪܚ الموقع الظاهري ܕܫܡܫܐ، الموقع الظاهري للشمس. أوكي؟ ܘܝܠܗ ܐܢܝ أبراج على حزام دائري، ܝܥܢܝ ܐܝ الاستواء، ܚܕ 8 درجات ܠܐܝ، ܚܕ 8 درجات ܠܬܝܚ. فتشكيلة ܕܝܗ يجوز ܡܩܕܡ 100، 200 ܫܢ̈ܐ ܠܐ ܦܠܛ ܗܘܐ ܠܗ حزام. ܡܢ ܗܕܟ ܠܐ ܡܒܝܢ ܗܘܐ. لكن ܕܐܗܐ، ܐܝ ܡܩܕܡ، ܝܥܢܝ يمكن، ܝܥܢܝ ܐܝ تقريباً 100 ܫܢ̈ܐ، ܡܢ ܫܢ̈ܐ ܡܒܝܘܢܐ ܚܕܟܡܐ تشكيلات ܕܝܗ. ܘܒܕ ܡܒܝܢ ܒܘܫ كبيرة، ܝܥܢܝ تشكيلات النجوم ܕܟܠ برج ܝܠܗ ܒܚܕܪܐ، ܝܠܗ موقع ܕܝܗܝ ܡܓܝܘܪܐ. بسبب ܕܡܗܐ؟ بسبب ܕܡܨܪܥܐ ܕܐܪܥܐ. ܐܝ حركة ܕܐܡܪ ܗܘܐ ܠܘܟ دوران. ܐܝ حركة ܕܐܡܝܪܢ ܐܠܗ. ܝܥܢܝ ܫܡܫܐ ظاهرياً ܠܐ ܝܠܗ ܒܚܕܪܐ ܓܘ دائرة ثابتة، وإنما ܝܠܗ ܒܚܕܪܐ ܓܘ دائرة مائلة. مائلة. ܘܟܠ ܚܕ 70 ܫܢ̈ܐ ܟܡ ܓܝܪܐ ميلان ܕܝܗ. 40 درجات. ܝܥܢܝ موقع ܕܝܗ الظاهري ܟܡ ܓܝܪ. بحيث على مدى 25,000 سنة ܒܬ ܕܐܪ نفس البرج بنفس الدوكا. ܒܬ ܫܩܠ 25,000 سنة. ܪܒܐ ܨܦܝܝ. ܝܥܢܝ فكرة أنه الحركة الظاهرية ܕܫܡܫܐ ܡܚܙܠܝܐ ܝܠܗ. ܐܡܪܚ ܠܗ مصراع، ܐܘ مغزل ܐܘ مصراع. مغزل ܐܘ مصراع. ܝܠܗ ܛܘܦܣܐ واضح ܩܕ ܡܛܝܐ ܬܚܡܢܬܐ. مغزل. تمام، ܪܒܐ ܨܦܝܝ. ܕܘܟ. ܡܘ؟ ܕܘܟܐ، ܡܘ ܟܐ ܐܡܪܚ ܕܘܟ؟ ܨܦܝܝ ܪܒܝ، ܝܥܢܝ ܐܕܝܘܡ ܝܘܡܐ ܐܝܬܢ ܐܢܫܐ ܝܠܗ برج ܕܝܗ ܐܘܐ برج الحوت ܕܝܠܗ. ܒܣ ܠܐ ܘܐܢܝ ܠܐ ܟܕܝ ܠܗ، ܠܐ ܟܚܫܒܢ ܟܕܝ ܠܗ، لا يعرفون ذلك. ܠܐ ܝܠܗ ܥܒܝܪܐ، ܠܐ ܝܠܗ ܥܒܝܪܐ ܓܘ برمجة المنجمين. ضمن التريسا. لا، لا ܝܠܗ ܥܒܝܪܐ ܓܘ برمجة المنجمين. ܪܒܐ ܨܦܝܝ ܪܒܝ. ܗܕܝܐ ܡܢ ܕܐܘܐ ܣܘܕܐ ܘܡܢ ܕܐܝܐ ܡܢܗܪܬܐ ܐܚܪܝܬܐ، ܐܝܒܝ ܐܡܪܢ، ܘܐܡܪܢ ܒܠܫܢܐ ܥܪܒܝܐ ܩܕ ܗܘܝܐ ܒܘܫ ܓܠܝܬܐ، واضحة. نعم. الفلك علم والأبراج تنجيم. والتنجيم يرتقي إلى مستوى العلم؟ No. تمام. ܪܒܐ ܨܦܝܝ. بس العفو، بس يعني، تفضل، تفضل. إضافة، تعديل بسيط. كلمة البرج أيضا تستخدم بالعلم، علم الفلك. برج، كبرج هو تشكيلة. البرج هو تشكيلة. ܡܝܠܢ 12 برج أو 13 برج هسه، تشكيلات نجمية ضمن ال88 تشكيلة عامة. تشكيلة العامة ܕكل كون. ولكن ܡܝܠܗ خصوصية ܕܝܗ؟ ܝܠܗ ܟܢܦܠܝ ܠܕܚܕ حزام داير مداير ܕمسار الظاهري للشمس ܕܝܠܗ ܐܪܥܐ ܒܚܕܪܐ ܚܕܪܢܗ. ܐܝ ܝܠܗ خصوصية كلمة البرج التنجيمي، ܐܘ ܐܚܢܢ ܗܡ ܕܐܡܪܚ ܠܗ برج فلكي. ܝܥܢܝ ܗܡ ܟܐ ܐܡܪܚ ܠܗ برج. هو تشكيلة، لكن ضمن دائرة الأبراج. أصلا ܟܐ ܐܡܪܚ ܠܗ ܓܘ فلك دائرة الأبراج. بصراحة، دائرة الأبراج، يعني الفلك يعترف بدائرة الأبراج البابلية. ولكن ما نراه ضمن هذه الدائرة دا يتغير من يوم، من سنة إلى أخرى، بحيث الموقع مثلا ܓܘ 21 آذار، ܐܢ ܕܠܚ ܗܘܐ ܚܕܐ تشكيلة ܐܟܐ، ܩܡ 100 ܫܢ̈ܐ ܗܘܐ ܬܡܐ، ܒܬܪ 100 ܫܢ̈ܐ ܦܝܫܐ ܐܟܐ. ܐܝ ܝܠܗ ܫܓܠܐ. لكن ضمن نفس الدائرة، دائرة الأبراج. يعني كلمة البرج تستخدم فلكيا أيضا. تستخدم فلكيا. نعم. ܪܒܝ، ܡܢܕܪܫ ܡܛܝܚ ܠدقيقة ܐܚܪܝܐ ܕܐܝܐ ܚܠܩܬܐ. ܐܢܐ ܡܗܡܘܢܐ ܝܘܢ ܪܒܝ ܐܢ ܗܘܐ ܗܘܐ ܚܕ ܦܪܣܬ ܕܗܘܐ ܗܘܐ ܠܘܟ ܨܘܪ̈ܝܬܐ، صور، ܘܝܗܘܐ ܒܘܟ ܫܪܚܬ ܗܘܐ ܐܠܗ، ܒܘܫ ܡܛܝܐ ܗܘܐ فكرة ܕܐܢܫ̈ܐ أكيد. أكيد. ܕܒܘܬ ܗܕܟܐ ܐܚܢܢ ܡܓܘܪܒ ܠܢ ܘܕܪܐ ܠܢ ܨܘܪ̈ܝܬܐ، ܝܥܢܝ ܓܘ مونتاج، ܒܥܕܢܐ ܕܐܝܬ ܗܘܐ ܚܟܝܐ ܡܝܩܪܘܬܘܟ ܘܡܢܗܘܪܐ، ܒܬ ܕܪܚ ܨܘܪ̈ܝܬܐ. ܕܪܚ ܗܘܐ ܨܘܪ̈ܝܬܐ، ܦܠܛܐ ܗܘܐ ܩܕ ܚܙܝ ܠܗ ܚܙܝܢ̈ܐ. وتواريخ ܕ12 وتواريخ ܕ13. ܪܒܐ ܨܦܝܝ ܪܒܝ. ܗܕܝܐ ܩܕܡ ܕܚܬܡܚ، ܚܕ ܡܢܕܝ ܐܬܐ ܠܗ ܠܒܠܝ ܐܦܢ ܝܠܗ ܡܢ ܒܒܐ ܛܪܦܐ ܟܒܥܢ ܐܡܪܢ ܠܗ. ܓܘ أبراج كتوقعات أو كتنجيم ܟܘܡ ܕܝܠܗ، ܫܪܪܐ ܝܠܗ، حقيقة ܝܠܗ ܕܐܡܪܝ ܓܘ ارتباط، ܝܥܢܝ ܓܒܪܐ ܘܐܢܬܬܐ، ܝܥܢܝ رجل وامرأة بالزواج، ܗܕܟܐ ܡܢܕܝ، إنه ܦܠܢ برج ܒܘܫ مناسب ܝܠܗ ܬܐ ܦܠܢ برج، ܝܢ ܠܝܬ علاقة، مجرد ܝܠܗ حدس أو توقعات؟ ܝܥܢܝ ܡܠ ܦܚܠܬܐ، ܝܥܢܝ، ܒܟܠ ܡܟܝܟܘܬܐ ܒܐܡܪܢ ܠܐ ܡܨܢ ܕܡܓܘܒܢ ܐܠܗ، ܠܐ. بس كل ما هنالك. إذن ألغي، ألغي. لا، لا، لا. منطقيا، ܫܓܠܐ ܐܝܬ ܐܠܦܝ ܫܢ̈ܐ ܘܝܠܗ ܥܒܝܪܬܐ ܓܘ، ܝܥܢܝ، عمق الطبيعة البشرية، ܝܥܢܝ، ܐܝܬܢ كبير ܟܡ ܗܝܡܢܝ ܓܘܗ. بس ܐܢܐ ܕܐܡܪܢ ܚܕ ܡܢܕܝ. ܐܝܬܢ احتمال أنه ܐܝܬ تأثير، مو بسبب التنجيم. التأثير كالآتي. ܪܕܐ، ܝܥܢܝ، ܐܝ سؤال ܟܠܫ، ܗܡ ܚܕܐ معلومة. ܝܥܢܝ ܐܢܐ ܟܒܥܢ ܐܡܪܢ ܪܒܝ، العفو، بس مسمحتي. ܝܥܢܝ ܐܢܝ أبراج، ܘخصائص ܒܪܢܫܐ، ܝܥܢܝ خصائص ܕܝܗ ܕܐܡܪܝ، صفات ܕܝܗܒܝ ܠܗܘܢ ܠܐܢܫ̈ܐ. نعم. ܐܝܬ علاقة إنه ܐܢܝ ܐܢܫ̈ܐ ܕܐܟܝ ܗܘܐ ܓܘ شخصية ܕܝܗ، ܡܚܕܕܐ. ܚܙܝ ܪܒܝ. بالضبط. بالضبط، بالضبط. ܝܥܢܝ مثلا معلومة. ܒܩܕܡܬܐ ܒܟܬܐ ܕܗܘܝܐ ܗܘܐ حامل، احتمال ܪܒܐ ܙܘܥܐ ܠܗ ܥܡ ܕܓܘܪܗ ܡܥܝܢܐ ܗܘܐ ܓܘ ܚܙܕܐ. صح؟ ܓܘ ܘܩܬ ܕܚܙܕܐ. ܝܡܐ، ܝܥܢܝ حتى ܒܐܠܩܘܫ ܐܢܐ ܝܢ ܫܡܝܥܐ، ܐܢܫ̈ܐ ܡܘܗܘܝܐ ܘܐܢܝ ܒܚܙܕܐ ܓܘ ܥܩܪܐ. إذن ܘܩܬ ܕܚܙܕܐ ܐܝܡܢ ܝܠܗ؟ ܚܙܝܪܢ. ܐܝܬ ܡܗܘܝܬܐ ܟܠ ܣܢܝ ܟܘܝܐ. صح؟ ܓܘ ܣܬܘܐ ܘܩܪܬܐ ܘܐܢܐ ܡܗܘܝܬܐ ܟܘܝܐ ܟܠܫ ܒܘܫ ܥܣܩܐ، صعبة. ܒܘܫ ܥܣܩܐ. إذن ܘܩܬ ܕܗܘܝܐ ܥܣܩܘܬܗ ܘܣܢܝܘܬܗ، ܟܠܝܬܐ ܝܠܗ ܓܒ ܐܝܬ تأثير ܐܠ شخصية ܕܐܢܫܐ. ܐܢ ܫܩܠܚ ܗܡ ܚܕܐ معلومة، ܝܥܢܝ، ܗܐ ܪܒܝ، ܗܐ، ضمن ܕܐܬܢܐ، ܟܐ ܐܡܪܚ الولادة القيصرية. ܡܘܕܝ ܝܠܗ معناها؟ ܦܬܚܬܐ ܕܟܪܣܐ. ܦܬܚܬܐ، ܡܢܝ ܝܠܗ ܥܒܝܕܐ؟ قيصر. قيصر. قياصرة ܙܕܥܝ ܗܘܘ ܠܐܢܫ̈ܐ. ܐܢ ܒܚܡܐ ܘܐܢ ܒܩܪܬܐ، ܕܫܢܐ ܒܦܬܚܐ ܟܪܣܐ، حتى ܒܟܬܐ معروفة ܝܠܗ، ܝܥܢܝ ܡܝ ܝܠܗ تأثيرات ܕܝܗ. ܡܝ ܝܠܗ صفة شائعة ܓܒ ܕقياصرة؟ ܡܝ ܗܘܐ؟ السلطة، العظمة، ضعف الشخصية. ضعف الشخصية. نعم. أثناء الولادة الطبيعية. ܠܐ، ܠܐ. ܕܐܢ ܟܘܬ ܝܠܗ ܒܪܝܐ ܒولادة قيصرية ܒܐܡܪ ܡܝܢ ܝܐ، أنا ضعيف الشخصية. ܚܣ ܠܗ، ܠܐ ܒܩܨܕܐ ܐܢܝ، ولكن بشكل عام، بشكل عام. طبيا، علميا، ܝܠܗ ثبت أنه أثناء الولادة ريش الطفل يتعرض إلى ضغط شديد، إلى ضغط شديد، شديد جدا. ܡܝܫܡ ܕܐܝܢܐ، ܚܕܐ مادة ܠܟܝܕܢ ܡܗܐ ܓܒܪܐ إفراز ܩܘܝܐ أو ضعيف تناسبا ܠضغط ܕܟܡܚ ܪܫܐ. ܟܐ ܐܡܪܚ كمية ܕܐܬ إفراز، ܐܢ ܡܚܝܐ ܠܐܢܫܐ طبيعي ܩܛܠܐ ܠܗ. ولكن طفل ܡܢ ܐܠܗܘܬܐ. ܡܢ ܐܠܗܘܬܐ ܟܡ حامل الضغط، ܘܡܐܟ ܕܟܐ ضغط ܙܘܕܢܐ، الطفل كاسب مناعة في قوة الشخصية. والعكس صحيح. ܬܘ ضغط خفيف، شخصية ضعيفة. ولذلك ܐܝܬܢ، ܝܥܢܝ ܐܝܬܢ طبيا، ܐܝܡܢ ܕܐܡܪܚ علاقة بين وقت الولادة وشخصية الإنسان. وبالنتيجة الشخصية، ܝܥܢܝ، مواصفات المنجمين، ܝܥܢܝ. ܪܒܐ ܨܦܝܝ دكتور. ܝܥܢܝ ܐܢܐ ܦܪܨܘܦܐܝܬ ܐܟܐ ܒܪܢܫܐ ܚܘܫ ܐܡܪܚ واعي، ܦܠܚܐ ܝܕܥܐ. أحتاج وقت، أحتاج وقت وأحتاج ܬܚܡܢܬܐ قد أستوعب ܐܢܝ ملاحظات ܟܡܐ ܐܡܪܬ. مو بس حضرتك ܬܕ ܝܥܢܝ كلنا محتاجين. ܡܗܡܢܢ ܒܓܘܗ. ܠܐ ܝܠܗ ܣܢܝ. ܠܐ ܝܠܗ ܣܢܝ. بس عموما لازم ܬܕ ܡܪܡܚ ܐܝܕܢ ܘܡܗܝܡܢܚ. ܐܝܬܢ فرق بين ما يقوله العلم وما يدعيه المنجمون. ܪܒܐ ܨܦܝܝ. ܐܝܐ ܝܗܘܐ ܚܕܐ جملة واضحة ܘܓܠܝܬܐ. ܒܣܝܡܐ ܪܒܐ دكتور. ܕܐܢ ܐܚܢܢ ܒܫܪܪܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ ܒܣܡܬܐ، ܝܗܘܐ ܚܠܩܬܐ ܩܕܡܝܬܐ ܒܣܡܬܐ، معلومات ܚܕܬܐ، معلومات ܒܣܝܡܐ ܘܩܝܡܐ. ܩܕܡ ܕܚܬܡܚ، ܐܢ ܡܚܘܒܐ ܕܟܒܬ ܚܕܐ كلمة أخيرة. ܐܝ ܪܒܝ، كلمة الأخيرة وإن شاء الله ليست آخرة. أكيد، خير طالع. حبي وإيقاري ܬܐ جنابك شخصيا ܘܬܐ قناة ܘܬܐ شباب الكادر الماهر في تصوير ܕܐܝܐ حلقة، ܘܬܐ ܟܠ ܡܦܪܓܢܐ ܘܚܙܝܐ ܕحلقة ܓܘ قناة العراقية السريانية. ܒܪܝܟܬܐ ܘܡܝܘܩܪܬܐ، وإن شاء الله عطاء طيب دائما. ܗܘܝܬ ܪܒܐ ܒܣܝܡܐ دكتور، ܐܦ ܐܚܢܢ ܐܝܬܢ ܐܝܩܪܐ ܕܗܘܐ ܠܘܟ ܐܪܚܐ ܡܝܩܪܐ ܓܒܢ. ܗܘܝܬ ܒܣܝܡܐ كبيرة ܠܕܐܢ معلومات ܕܩܡ ܡܩܪܒܬ ܠܗܘܢ، ܘܛܠܒܚ ܡܢ ܐܠܗܐ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܕܗܘܝܬ ܐܡܝܢܐ ܒܡܩܪܒܬܐ ܕܐܢܝ عطاءات ܕܡܐ ܕܝܠܗ ܝܘܬܪܢܐ ܩܐ، ܝܥܢܝ ܡܨܢ ܐܡܪܢ ܕܠܐ مبالغة ܒܪܢܫܘܬܐ ܓܘܢܐܝܬ. ܠܒܠܝ ܝܠܗ ܘܪܥܝܢܝ ܝܠܗ ܒܕܥܬܝܕ ܩܪܝܒܐ دكتور، ܒܪܝܢܬܐ ܝܠܗ ܕܡܣܬܩܒܠܚ ܠܘܟ ܓܗܐ ܐܚܪܬܐ، ܚܟܚ ܒܣ ܕܐܢ نقاط ܕܟܡ ܐܡܪܢ ܗܘܐ ܠܗܘܢ الثقوب السوداء، طبقة الأوزون، حاضر، ܘܫܪܟܐ. ܒܟܠ ܐܝܩܪܐ ܘܚܘܒܐ ܘܝܥܢܝ ܦܨܝܚܘܬܝ ܒܬ ܗܘܝܐ ܪܒܬܐ. ܕܐܟܝ ܕܝܬ ܒܐܡܪܐ ܝܥܢܝ، ܐܝܬܢ ܚܕ ܡܢܕܝ ܕܝܗܒܚ ܠܗ ܝܥܢܝ. ܡܩܪܒܚ ܠܗ. ܗܘܝܬ ܪܒܐ ܒܣܝܡܐ دكتور. ܟܠ ܐܝܩܪܐ، ܬܘܕܝ ܣܓܝ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܣܒܪܢ ܕܡܩܪܒ ܠܢ ܒܐܝܐ ܚܠܩܬܐ ܘܚܠܩܬܐ ܕܩܕܡ ܡܢܗ ܚܕܟܡܐ ܝܕܥܬ̈ܐ ܚܕܬ̈ܐ ܘܒܣܝܡ̈ܐ ܘܡܘܬܪ̈ܢܐ. ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.